ܦܠܚܘܢܝܕܐ ܡܠܒܐ، ܘܕܝܠܢܘܝܬܣܬܐ ܕܠܐ ܗܘܐ ܠܗ ܩܬܪܐ ܡܝ ܐܝܩܪܬܘ ܡܘ ܒܝܬܘ، ܟܘܢܓܚܐ ܒܐ ܒܡܘܡܘ. ܐܘܢܘ ܟܘܡܚܣܢܘ، ܝܥܢܝ، ܐܘܢܘ ܢܚܝܠܘ ܚܛܘܝܘ، ܐܘܢܘ ܣܬܐ ܚܕ ܦܪܨܘܦܘ ܡܘܥܡܢܘ، ܕܐܟܝ ܠܕܐ ܐܡܟܢܝܕܝ ܟܘܒܢܘ ܙܒܢܘ ܠܐܘܦܪܣ ܚܙܘܘ ܘܟܡܓܪܒܢܘ ܕܡܥܫܢܘ ܐܘܦܪܣ ܚܙܘܢܘ. ܬܘܕܝ ܓܠܝ ܒܥܝܢܘܟ ܒܫܘܠܘ ܙܢܓܢܐ ܠܟܪܝܘܣܐ ܕܟܬܐ ܕܥܡܝܢܐ، ܘܟܘܡܨܘܚܝܢܐ ܟܢܐ ܩܐ ܐܘܢܘ ܒܠܡܢܝܐ ܕܟܘܚܙܝܐ ܠܘܟ، ܟܢܐ ܩܐ ܒܣܘܪܝܘܣܐ ܒܬܚܪܙܬܘ ܚܝܘ، ܝܥܢܝ ܐܘ ܚܝܘ ܨܥܒܘ ܝܘ ܓܠܒܐ، ܕܝܕܝ ܠܬܢܐ ܚܝܘ، ܟܘܫܘܪܐ ܓܠܒܐ، ܐܚܘܢܘ ܣܠܝܡܢ، ܟܝܒܝ ܕܡܠܘܟ ܣܐ ܡܠܦܘܢܘ ܥܠ ܟܝܒܘܟ ܡܘܠܦܬ ܠܝ ܒܘ ܠܫܢܘ ܣܘܪܝܘ، ܒܣ ܡܪܟܣ ܟܕܘܒܝܢܐ ܬܘܕܝܘܬܘ ܠܡܠܦܘܢ̈ܐ ܟܠܗ ܕܟܘܡܥܘܢܝ ܠܢ ܒܘ ܠܫܢܘ ܣܘܪܝܘ، ܥܘܪܘ ܟܡܠܘܟ ܬܘܕܝ ܓܠܒܐ، ܐܚܘܢܘ ܣܠܝܡܢ. ܠܘܙܡ ܕܘܡܬ ܗܪܟܐ ܒܘ ܫܘܓܠܝܕܘܟ، ܘܫܘܓܠܝܕܘܟ ܗܘ ܚܩܝܩܝ ܝܘ ܗܪܟܐ، ܟܘܬܐ ܠܘܟ ܡܫܬܪܝܐ. ܒܣ ܐܚܢܐ ܟܬܘܝܢܐ ܥܡܘܟ، ܒܬܪ ܡܘ ܫܘܓܠܝܕܘܟ ܟܕܘܬܬ ܠܣܬܘܕܝܘ، ܟܬܠܘܟ ܬܚܪܙܬܘ، ܘܬܡܘ ܣܬܐ ܗܫ ܟܡܫܝܠܝܢܐ ܐܘ ܣܠܝܡܢ ܫܘܠܐ ܐܘܠܨܘܝܐ ܡܓܒܝܢܐ ܘܡܦܪܓܘܢܐ ܡܝܩܪ̈ܐ ܬܘܕܝ ܓܠܒܐ، ܦܘܫܘ ܥܡܝܢܐ ܐܝ ܬܚܪܙܬܝܕܢ ܐܘ ܝܘܡܝܕܢ ܟܡܕܘܡ ܥܡ ܣܠܝܡܢ ܐܟܘܟ ܗܪܟܐ ܡܘ ܐܬܘܪ ܕܘܣܘܝܕ. ܦܪܓܘܢܐ ܡܝܩܪ̈ܐ ܥܘܪܘ ܟܠܝ ܒܘ ܣܬܘܕܝܘ ܕܣܘܪܝܘܣܐ ܗܪܟܐ ܒܘ ܣܘܝܕ، ܐܘ ܝܘܡܝܕܢ ܥܡ ܣܠܝܡܢ ܐܟܘܟ ܟܘܡܕܘܡ، ܘܣܠܝܡܢ ܗܫ ܠܐܬܝ ܒܘ ܫܘܓܠܘ، ܗܫ ܟܠܐ ܥܠ ܐܘ ܕܪܒܘ، ܒܣ ܟܘܒܢܘ ܚܙܝܘܢܘ ܡܪܐ ܠܝ ܐܝ ܣܘܗܝܠܐ، ܟܘܡܥܘܢܘ ܠܗ، ܟܘܡܣܥܕܘ ܠܗ، ܐܝܢܐ ܩܕ ܟܘܡܚܕܪ ܪܘܚܗ ܠܬܚܪܙܝܘܬܘ، ܚܘܙܝܢܐ ܐܝ ܩܝܠܝܬܘ ܐܝܟܘ ܝܘ ܕܘ ܣܠܝܡܢ ܕܝ ܣܘܗܝܠܐ، ܚܘܙܝܢܐ ܐܝ ܣܘܗܝܠܐ ܡܟܡܘ ܥܠ ܐܘ ܦܠܚܘܢܘ ܕܘ ܣܠܝܡܢ ܗܪܟܐ ܓܒ ܣܘܪܝܘܣܬ. ܦܪܓܘܢܐ ܡܝܩܪ̈ܐ ܡܪܐ ܠܝ ܗܬܐ ܐܝ ܩܝܠܝܬܘ ܕܟܘܫܘܓܠ ܐܘ ܣܠܝܡܢ ܐܝ ܣܘܗܝܠܐ، ܕܝܩܝܢܐ ܥܠ ܐܘ ܬܪܥܘ. ܟܠܐ ܟܘܦܠܚܘ ܐܝ ܣܘܗܝܠܐ، ܫܠܘܡܘ ܣܘܗܝܠܐ. ܐܝ ܕܪܒܘ ܗܬܐ ܐܕܝܘܡ؟ ܬܘܕܝ، الحمد لله، ܗܬܐ ܐܝ ܕܪܒܘ ܗܬܐ ܐܠܝܙܒܬ. ܬܘܕܝ ܓܠܒܐ ܐܠܟ. ܟܬܠܟ ܐܫܡܘ ܙܒܢܘ، ܟܕܥܘܢܘ ܟܘܡܚܕܪܬ ܗܬܣܐ ܐܝ ܬܚܪܙܬܘ ܕܘ ܣܠܝܡܢ، ܒܣ ܟܘܒܢܘ ܐܫܡܘ ܡܫܓܠܘܢܘ ܥܡܟ ܡܝܩܡ ܕܘܬܐ ܐܘ ܣܠܝܡܢ، ܥܠ ܐܘ ܣܠܝܡܢ، ܥܠ ܐܘ ܫܘܓܠܘ ܕܟܘܠܟܘ ܥܡ ܚܘܝ، ܘܕܝܠܢܘܝܣܬܐ ܥܠ ܟܘܫܘܓܠ ܐܘ ܣܠܝܡܢ ܡܓܘܢ ܠܣܘܪܝܘܣܬ. ܣܘܗܝܠܐ، ܗܬܐ ܐܝ ܩܝܠܝܬܘ ܗܬ ܐܘ ܣܠܝܡܢ ܟܘܫܘܓܠܝܬܘ ܥܡ ܚܘܝ. ܒܣ ܒܩܡܝܬܘ ܐܘܢܘ ܣܬܐ ܠܟܘ ܥܠ ܓܠܒܐ ܛܘ، ܥܠ ܚܬܘ ܡܫܘܬܦܬ ܗܪܟܐ ܥܡ ܣܘܪܝܘܣܬ، ܟܝܒܟ ܟܪܝܘ ܡܕܥܬ ܪܘܚܟ ܠܡܦܪܓܘܢܐ. ܐܫܡܝ ܣܘܗܝܠܐ ܣܘܡܐ، ܟܥܒܕܢ ܗܪܟܐ ܒܣܘܪܝܘܣܬ، ܗܘܝ ܠܝ تقريب 5 ܐܘ 6 ܝܪ̈ܚܐ. ܟܥܒܕܢ ܗܪܟܐ ܒܘ ܟܢܬܘܪ، ܒܘ مكتب، ܡܩܝܕܢ ܐܗܐ ܕܘܡܐ، ܡܝܕܢ تلفونات، ܦܘܣܛܐ، ܡܝܕܢ ܚܪ̈ܢܐ، ܘܡܥܡܢܢ ܡܠܦܢܘ ܣܠܝܡܢ، ܡܠܦܢܘ ܙܟܝ، ܘܚܕ ܟܘܒܥ معاونة. ܟܘܫܘܪܐ ܓܠܒܐ ܐܠܟ، ܐܕܝܘܡ ܐܝ ܬܚܪܣܝܕܢ ܝܘܡܐ ܕܚܝܐ ܥܡ ܐܘܣܠܝܡܢ ܝܘ. ܟܒܥܢܐ ܐܫܡܥ ܕܕܥܘܢܐ ܘܐܘܪܝ ܢܝܕܟ ܡܢ ܝܘ ܥܠ ܐܘܣܠܝܡܢ ܗܘܟܐ ܕܟܬܝܘ ܟܫܝܪܐ ܘܟܐ ܬܥܒ ܘܟܐ ܒܕܪܒܐ ܪܚܘܩܐ ܠܐܪܟܐ ܕܦܠܚ ܥܡܝܢܐ ܒܣܘܪܝܘܣܬ. ܒܫܪܠܐ ܐܠܝܙܒܬ، ܟܕ ܐܡܪܠܟ، ܡܠܦܢܐ ܣܠܝܡܢ ܓܠܒܐ ܟܫܝܪܐ ܝܘ، ܦܠܘܚܐ ܝܘ، ܡܚܠܨ ܪܘܚܗ ܒܪܘܚܗ، ܘܡܠܦܢܐ ܟܥܒܕ، ܟܬܠܗ ܫܘܓܠܐ، ܟܥܒܕ دوام كامل، ܟܬܠܗ ܐܝ ܩܪܬܝܕܗ، ܘܗܪܟܐ ܟܐܬܐ ܟܡܥܘܢ ܣܘܪܝܘܣܬ ܘܒܫܪܠܐ ܗܘ عادة ܟܡܚܠܨ ܪܘܚܗ، ܟܠ ܡܕܐ ܡܬܠܦܢ ܠܕܝܦܝܕܗ، ܡܣܟ وقت، ܡܬܠܦܢ ܠܐܪܟܐ ܠاستوديو ܟܕܐܡܪ ܦܠܢ ܝܡܐ ܟܬܠܝ ܬܚܪܣܬܐ. ܒܣ ܒܫܪܠܐ ܐܢܐ ܡܚܣܠܝ ܐܝܒܗ ܐܘܣܠܡ ܦܩܝܪܐ، ܥܠ ܕܟܥܒܕ ܓܠܒܐ، ܐܡܪܝ ܠܗ ܡܠܦܢܐ ܟܡܐ ܢܩܠܬ ܕܒܥܬ معاونة، ܕܘܠܝ ܙܒܢܐ ܒܫܝܢܐ ܟܡܥܘܢܐ ܠܘܟ، ܘܕܠܐ ܗܘܠܝ ܣܬܐ ܟܡܚܠܝܢܐ ܪܘܚܝ ܠܓܢܘܟ. ܒܫܪܠܐ ܐܘ ܡܠܦܢܐ ܣܠܝܡܢ ܓܠܒܐ ܟܕ interessant ܝܘ، ܟܣܘܝܡ ܬܚܪܣܝܘܬܐ ܓܠܒܐ ܟܬܠܗ فايدة. ܡܘܚܐ ܐܢܣܝ ܐܡܪܠܝ ܠܗ، ܡܫܟܠ ܕܒܥܬ معاونة ܒܣ ܡܬܠܦܠܝ. ܘܒܫܪܠܐ ܒܕܝܠܢ ܐܢܐ ܩܐ ܗܘ ܘܚܘܬܝܕܢ ܐܝ ܣܗܝܠܐ، ܕܘܠܗ ܦܪܘܓܪܡܬ، ܟܡܬܠܦܢܝ ܠܝ، ܕܩܕܪܢܐ ܡܬܠܦܢܢܐ ܠܕܝܦܐ، ܠܘ décoration ܡܥܘܢܢܐ ܕܡܢܐ مثلا ܦܠܢ شخصات ܓܕ ܐܬܝܠܢ، ܘܗܘܟܐ ܡܕܢܐ. ܒܘ ܡܡܠܘܕ ܡܠܐ ܠܝ ܣܗܝܠܐ، ܡܦܪܓܘܢܐ، ܗܬܘ ܠܘ ܟܐ ܚܘܙܝܬܘ ܘܠܐ ܒܚܘܣܬܐ ܚܘܙܝܬܘ ܥܠܬܬܘ ܗܪܟܐ، ܚܟܘ ܘܠܗ ܓܠܒܐ ܫܘܓܠܐ ܒܘ ܚܕܪܐ ܠܝ ܬܚܪܣܬܘ. ܝܥܢܝ ܐܘܣܠܝܡܢ ܓܠܒܐ ܟܡܚܕܪ، ܗܬ ܟܡܚܕܪܬ ܓܠܒܐ، ܐܝܢܐ ܩܕ ܟܐ ܘܠܗ ܥܡ ܐܝ ܣܗܝܠܐ ܚܪܝܬܘ ܬܚܪܣܬܘ ܟܡܚܕܪܝܬܘ ܓܠܒܐ، ܓܠܒܐ ܟܝܕ ܫܘܓܠܐ. ܒܣ ܟܒܥܢܐ ܗܪܟܐ ܕܡܢܐ ܟܘܫܪܐ ܘܬܘܕܝ ܓܠܒܐ ܐܠܟܘ ܟܐ ܦܠܚܝܬܘ ܗܪܟܐ ܒܘ استوديو، ܙܢܓܢܐ ܠܝ ܣܘܪܝܘܬܐ ܕܟܬܠܢ ܣܘܪܝܘܣܬ، ܘܡܕܡܝܢܐ ܗܘܟܐ ܫܦܝܪܐ ܡܚܕܕܐ ܘܟܘܫܪܐ ܓܠܒܐ ܣܓܝ ܫܦܝܪ ܕܟܐ ܫܘܓܠܝܬܘ ܗܘܟܐ ܡܚܕܕܐ. ܦܓܢܐ ܡܝܩܪ̈ܐ، ܢܛܪܝܢܐ ܐܝܫܝܟܬܐ ܟܕܐܬܐ ܐܘܣܠܝܡܢ. ܒܠܟܐ ܢܩܝܘ ܐܚܢܐ ܡܦܩܝܢܐ ܠܟ ܡܝ ܩܠܝܬܐ ܣܗܝܠܐ، ܫܘܦܩܢܐ، ܛܠܒܝܢܐ ܫܘܦܩܢܐ ܡܢܟ. ܒܥܕܐ ܐܝ ܩܠܝܬܐ ܕܡܠܦܢܐ ܣܠܝܡܢ ܝܘ، ܒܣ ܒܡܘܡܐ ܥܠ ܕܗܘ ܟܥܒܕ ܒܬܪ ܡܘ ܫܘܓܠܝܕܗ، ܗܘ ܓܝܬܘ ܗܪܟܐ. ܘܒܡܘܡܐ ܐܢܐ ܝܬܘܬܢܐ ܗܪܟܐ. فرق ܠܝܬܘ. ܠܐ، فرق ܠܝܬ أكيد، ܘܒܝܬܐ ܕܟܠܝܢܐ ܝܘ، ܣܘܪܝܘܣܬ. ܘܟܘܫܪܐ ܠܐܠܟ ܐܠܝܙܒܬ، ܘيا ريت ܕܘܝܠܢ ܐܠܝܙܒܬ ܚܪܝܬܘ ܗܪܟܐ ܒܘ ܣܘܝܕ، ܐܫܡܘ ܣܘܪܝܘܣܬ ܟܥܠܐ ܠܫܡܝܐ. ܘܒܫܝܢܐ ܐܝܒܟ ܐܠܝܙܒܬ. ܟܘܫܪܐ ܠܐܠܟ. ܬܘܕܝ. ܦܨܝܚܝܬܘܢܐ ܥܡܟ، ܢܛܪܝܢܐ ܗܘܠ ܕܐܬܐ ܐܘܣܠܝܡܢ ܘܡܕܡܝܢܐ ܝܘܡܐ ܕܚܝܐ ܥܡ ܣܠܝܡܢ ܐܟܘܟ.